ଚାଷୀମାନଙ୍କ ସମସ୍ୟାକୁ ନେଇ ବଲାଙ୍ଗୀର ଜିଲ୍ଲା କଣ୍ଟାବାଞ୍ଜି ନିର୍ବାଚନ ମଣ୍ଡଳୀ ସ୍ତରୀୟ କୃଷକ ସମାବେଶ ବଙ୍ଗୋମୁଣ୍ଡା ଅଗ୍ରସେନ ଭବନରେ ଅନୁଷ୍ଠିତ ହୋଇଯାଇଅଛି। ଏହି ସମାବେଶରେ କଣ୍ଟାବାଞ୍ଜିର ତୁରେକେଲା, ବଙ୍ଗୋମୁଣ୍ଡା, ମୁରିବାହାଲ ବ୍ଲକରୁ ଆସିଥିବା ଶହ ଶହ ଚାଷୀ ଯୋଗ ଦେଇଥିଲେ। ସମାବେଶର ମୁଖ୍ୟ ଉଦ୍ଦେଶ୍ୟ ଥିଲା ଚାଷୀଙ୍କ ଆୟ କେମିତି ବୃଦ୍ଧି ହେବ ଆଉ ଧାନମଣ୍ଡିରେ ହେଉଥିବା ଅସୁବିଧାର ସମାଧାନ ପାଇଁ ଏକ ସଂଗଠନ ମଧ୍ୟ ଗଢ଼ାଯାଇଥିଲା। ଏହି ସମାବେଶରେ ଚାଷୀମାନେ ବରିଷ୍ଠ ସମାଜସେବୀ ଅଜିତ କୁମାର ଯୋଷୀଙ୍କୁ ସର୍ବସମ୍ମତିରେ କୃଷକ ସଂଗଠନର ସଭାପତି ଭାବରେ ଚୟନ କରିଥିଲେ। ଚାଷୀମାନେ କହିଥିଲେ, ଅଜିତ ଯୋଷୀ ଦୀର୍ଘ ଦିନ ଧରି ଚାଷୀମାନଙ୍କ ପାଇଁ କାମ କରିଆସୁଅଛନ୍ତି। ସଭାପତି ଭାବରେ ଦାୟିତ୍ୱ ନେବା ପରେ ଅଜିତ ଯୋଷୀ କହିଲେ, ଚାଷୀଙ୍କ ଆୟ ବୃଦ୍ଧି କରିବା ଆଉ ଧାନମଣ୍ଡିକୁ ଦୁର୍ନୀତି ମୁକ୍ତ କରିବା ହେବ ଏହି ସଂଗଠନର ପ୍ରଥମ କାମ। ପ୍ରଶାସନ ନିକଟକୁ ଚାଷୀଙ୍କ ଦାବି ପହଞ୍ଚାଯିବ। କାଣା କହେବେ? ଦେଖୁନ୍, ବହୁତ ଦିନ ଗଲା ଖାଲି ଚର୍ଚ୍ଚାରେ ରହିଥିଲା। ଇଟା ଆମେ କଣ୍ଟାବାଞ୍ଜି ନିର୍ବାଚନ ମଣ୍ଡଳୀ ସ୍ତରୀୟ ତୁରେକେଲା, ବଙ୍ଗୋମୁଣ୍ଡା, ମୁରିବାହାଲର କିଛି କମ୍ ଚାଷୀ, ମୁଖ୍ୟ ମୁଖ୍ୟ ଚାଷୀକୁ ଡାକିକରି ଆଜି ଗୁଟେ ଆମେ ଆଲୋଚନା କରିଛୁଁ। ଏ ଆଲୋଚନାରେ ଆମର୍ କଣ୍ଟାବାଞ୍ଜି ନିର୍ବାଚନ ମଣ୍ଡଳୀ ସ୍ତରୀୟ ଗୁଟେ କୃଷକ ସଂଗଠନ ଆଜି ତିଆରି ହେଇଛେ। ଆଗାମୀ ଦିନରେ ଚାଷୀମାନଙ୍କର କାଜେ ଲଢ଼େଇ କରାଯିବା, ଚାଷୀମାନେ ଏକତା ହେଇକରି କେନ୍ତା କରି ରହେମା, ଚାଷୀର ଦୁଃଖ ଯେତ୍କି ଅଛେ, ସେ ଦୁଃଖକେ ଆମେ ସରକାରକେ କେନ୍ତା କରି ଜଣାମା। ଇନେ ଯେତେବେଲେ ସାର୍ ବିକ୍ରି ହଉଛେ, ବିହନ ବିକ୍ରି ହଉଛେ, ଔଷଧ ଯେତେବେଲେ ବିକ୍ରି ହଉଛେ, ପୁରାପୁରି ସମ୍ପୂର୍ଣ୍ଣ ରୂପେ ମହା ଦୁର୍ନୀତି ଚାଲିଛେ। ମଣ୍ଡି ଯେନ୍ ହଉଛେ, ମଣ୍ଡିମାନଙ୍କୁ ପୁରାପୁରି ସମ୍ପୂର୍ଣ୍ଣ DO, secretary, millers ଏମାନେ ମିଶିକରି ପୁରା ଚାଷୀମାନଙ୍କୁ ଲୁଟି ଦଉଛନ୍। ତ ଇ ସବୁ ଜିନିଷ୍କେ ନେଇକରି ଆଜି ଗୁଟେ ଆମେ ମାନେ ଗୁଟେ ସଂଗଠନ ତିଆରି କରୁଛୁଁ। ଦେଖୁନ୍, ସରକାର ସ୍ତରରୁ ଯାହା ବି ଯୋଜନା ହଉଛେ କୃଷି ବିଭାଗରେ ଚାଷୀମାନଙ୍କର କାଜେ, ଆଜି ତ କୌଣସି ଚାଷୀ ନି ଜାନି ପାରବାର୍ ଯେ ସରକାରଙ୍କର ଯୋଜନା କାଣା ହଉଛେ ଆମର୍ ବ୍ଲକକେ, ବଙ୍ଗୋମୁଣ୍ଡା ବ୍ଲକକେ, ମୁରିବାହାଲ ବ୍ଲକକେ, ତୁରେକେଲା ବ୍ଲକକେ, ଚାଷୀମାନେ ଜାନି ନି ପାରବାର୍। କିଛି ଚାଷୀକେ ସେମାନେ ଡାକିକରି ତାଙ୍କର ଭିତରେ ଭିତରେ ତାଙ୍କର କାର୍ଯ୍ୟକ୍ରମ ଅଫିସରମାନେ କରୁଛନ୍। ତ ସେଥିର୍ଲାଗି ଦେଖାଗଲା ଯେ ଇ ପ୍ରକାର ଯୋଜନା ଯଦି ଆମେ ନାଇଁ କର୍ମା, ଆଗାମୀ ଦିନରେ ଆମର୍ କଣ୍ଟାବାଞ୍ଜି ନିର୍ବାଚନ ମଣ୍ଡଳୀ ଚାଷୀମାନେ ଆଜି ତ ଯାହା ବି ହଉ ଆସୁଛନ୍, ଚାଷ କରୁଛନ୍, ଦାଦନ ଖଟି ଯାଉଛନ୍, 4 ମାସ, 5 ମାସ ଦାଦନ କରି। ସେ ଦାଦନ ଖଟି ଗଲା ପରେ ବି ନିଜର ମାନେ ସେନେ ଜୀବନ ବି ପଲେଇ ଯାଉଛି। ସେଥିର୍ଲାଗି ଆଜି ଚାଷୀମାନେ କେନ୍ତା କରି ବଞ୍ଚିତ ରହେବେ, ଚାଷୀମାନେ କେନ୍ତା ଖୁସି ରହେବେ, ଚାଷୀମାନଙ୍କୁ ସରକାର କେନ୍ତା କରି ଦେଖବା, ଚାଷୀମାନଙ୍କର କଥା ବୁଝବା। ଚାଷୀମାନେ କଣ୍ଟାବାଞ୍ଜି ନିର୍ବାଚନ ମଣ୍ଡଳୀରେ ଚାଷୀମାନେ ହିଁ ଦାଦନ ଯାଉଛନ୍। ଚାଷୀମାନଙ୍କୁ ଦାଦନ କେନ୍ତା କରି ନେଇଯିବେ, ସେଥିର୍ଲାଗି ଆମେ ଆଜି ସଂଗଠନ କରିଛୁ। ଆର୍ ଚାଷୀମାନେ ହିଁ ଆଜକେ ସରକାରକେ ଜବାବ ଦେବେ ଯେ ଆମେ ଚାଷୀ ହେ, ତୁଇ ଆମର କାର୍ଯ୍ୟକ୍ରମ କର, ଆମର ଲାଗି ତୁଇ ଯୋଜନା ତିଆରି କର। ଆମେ ଆଉ ହାଇଦ୍ରାବାଦ, ବମ୍ବେ ଆମେ ଲେବର କାମ କରି ନେଇଛୁ। ଆମର ଅଞ୍ଚଳର ଚାଷୀ ଇନେ ଡବଲ ଚାଷ କରି କରି ନିଜର ପରିବାରକେ ପ୍ରତିପୋଷଣ, ନିଜର ଛୁଆ ପିଲାକେ ପାଠ ପଢ଼ାବେ ଆର୍ କେନ୍ତା କରି ଶାନ୍ତିରେ ରହେବେ ଦୁଇ ମୁଠା ଖାଇକରି, ସେଥିର୍ଲାଗି ଆଜି କଣ୍ଟାବାଞ୍ଜି ନିର୍ବାଚନ ମଣ୍ଡଳୀ ସ୍ତରୀୟ ଗୁଟେ କୃଷକ ସଂଗଠନ ତିଆରି କରାଯାଇଛେ। ଆଗାମୀ ଦିନରେ କୃଷକମାନଙ୍କର କାଜେ ଇ ସଂଗଠନ ସମ୍ପୂର୍ଣ୍ଣ ରୂପେ ମାନେ ଲଢ଼େଇ କରବା। ଯେତେ ଦିନ ପର୍ଯ୍ୟନ୍ତ ସରକାର ଯଦି ଏଥିର ଉପରେ କୌଣସି ପ୍ରକାର ପଦକ୍ଷେପ ନାଇଁ ନେବା, ତାହେଲେ ସମ୍ପୂର୍ଣ୍ଣ ଜାରି ରହେବା, ଯୁଦ୍ଧ ଜାରି ରହେବା।